ໃຫ້ທາງນ້ອງ ທາງສາວນ້ຳເດີແມ່ເດີ. ໂດຍ. ໂດຍເນາະ ອັນນີ້ຄົນລະຊຸດເນາະ ມາມ່າປາກະປ໋ອງ ພໍໄດ້ແຕ່ງຢູ່ແຕ່ງກິນຍາມມື້ແລງວ່າຊັ້ນຊະ ເບິ່ງທາງສາຍສົ່ງເພິ່ນວ່າຊັ້ນຊະ ບໍ່ຍາກດອກເນາະ. ປະມານຫົກຕົ້ນເນາະ 4 ຄູນ 5 ໂດຍເນາະ. ຕັດພາບຕັດຊ່ອງມາບັດນີ້ກະຢູ່ບ້ານແກງໄຂ່ຄືເກົ່າພີ່ນ້ອງເນາະ. ທາງລົດຟອດເພິ່ນວ່ານັດເລື່ອນເຮົາໄປເປັນມື້ອື່ນເຊົ້າບາດນີ້ ວ່າຊິດຸດຕອນທ່ຽງກໍບໍ່ໄດ້ຊ້ຳ ຕອນແລງກໍບໍ່ໄດ້ບໍ່ພໍ່? ໂອ້ ເນາະ ເອົາ ຕົກລົງຄຸ້ມລາຄາກັນເນາະ ຄືເທົ່າໃດ? ໂທໄປມື້ກີ້ເພິ່ນບໍ່ໄດ້ຮັບສາຍເດ້ ເພິ່ນປິດເຄື່ອງເນາະ. ເອົາ ທາງນ້ອງຕົ້ນກ້າກໍບໍ່ໄດ້ຢູ່ເຮືອນຢູ່ຊານພີ່ນ້ອງເນາະ ພໍດີທາງວ່າເພິ່ນມີເຂົ້າຂອງເຂົ້າມາເນາະ ຂາດຢ່າງໜຶ່ງຢູ່ພີ່ນ້ອງເນາະ. ເອົາມາບໍ່ໄດ້ ເອົາມາໄດ້ແຕ່ຊ່ຳນີ້ເນາະ. ນ້ອງຕົ້ນກ້າບໍ່ຢູ່ເນາະແມ່ເນາະ ໄປໂຮງຮຽນເນາະ. ໂດຍ ເອົາເດີນີ້ເດີເນາະ ເອົາມາບໍ່ໄດ້ ມາເບິດໄດ້ຊ່ຳນີ້ເນາະ. ເບິ່ງກ່ອນພີ່ນ້ອງເນາະ ຍັງມີອີກຢູ່ເນາະ. ລົດຂ້ອຍຄັນນ້ອຍໂພດ ມັນແກ່ມາບໍ່ເບິດເນາະ. ເອົາ ກໍຍັງບໍ່ຫຼາຍດອກເນາະ ຍັງອີກເຊັ່ນໜຶ່ງ ໜ້າຈະເປັນມື້ແລງ ມື້ແລງກັບມື້ອື່ນເນາະ ເບິ່ງວຽກເບິ່ງງານຕື່ມອີກພີ່ນ້ອງເນາະ. ເອົາ ສະບາຍດີເບິດສູ່ຜູ້ສູ່ຄົນເດີ ບັດນີ້ເດີເນາະ. ໂດຍເນາະ ໂດຍ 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 ເອົາເນາະ ເອົາ ທາງບ່າວເຜິ້ງກໍກາບທັກທາຍສະບາຍດີເດີພີ່ນ້ອງເນາະ. ສະບາຍດີຜູ້ໃຫຍ່ໃຈດີ ແລະ FC ເບິດທຸກທ່ານທີ່ເຂົ້າມາຮັບມາຊົມຊ່ອງຢູທູບບ່າວເຜິ້ງເຄີຍຫຼາຍຄືເກົ່າເນາະ. ນັ່ງຢູ່ດີ ລູກຫຼານ ນັ່ງຢູ່ດີ ກ່ອນເດີ ນັ່ງຊັ້ນ ແຕ່ວ່ານັ່ງງາມໆເນາະ ມັນຈັ່ງເປັນຕາແພງເດີລູກຫຼານເດີ. ເບິ່ງ ເອົາເນາະ ໂອ້ຍ ເບິ່ງເດີ ຊິບອກເດີ ຂໍອະນຸຍາດ ຕິດອັນໄມ້ໄວ້ນຳແມ່ຕູ້ກໍໄດ້ ນຳພໍ່ຕູ້ກໍໄດ້. ມື້ນີ້ນ້ອງຕົ້ນກ້າບໍ່ຢູ່ເນາະ. ໂດຍ. ໄປໂຮງຮຽນແຫຼະພີ່ນ້ອງເນາະ. ພໍດີທາງບ່າວເຜິ້ງນັດລົດ ຟອດໂທຫາກີ້ນີ້ກໍບໍ່ໄດ້. ອັນນີ້ນີ້ ແບ່ງກັນຄົນລະກ່ອງກັບບ້ານໜອງນ້ຳເດີ. ໂດຍ. ແມ່ຕູ້ເດີເນາະ. ໂດຍ. ເຂົ້າສານລູກຍັງເອົາມາບໍ່ໄດ້ ຊິເອົາສີໃດນີ້ ສອງສີນີ້ ຊິເອົາສີໃດ? ສີໃດກໍ ສີໃດກໍໄດ້ແຫຼະ ຕາມແຕ່ຕົ້ນກ້າເດ້. ອໍ ນ້ອງຕົ້ນກ້າ ມອບໃຫ້ມັນ ມອບໃຫ້ຕົ້ນກ້າເພິ່ນລ້ຽງ ເດີນີ້ ມີຄົນລະຫໍ່ກັບນ້ອງນ້ຳເດີ. ໂດຍ. ເນາະ ນ້ອງຕົ້ນກ້າໜ້າຊິກິນລົດສົ້ມດອກເນາະເພິ່ນ ເພາະວ່າລູກນ້ອງອັນນັ້ນເພິ່ນຍັງຊິກິນເຜັດບໍ່ໄດ້. ເອົາ ເປັນໝີ່ໄທ ປາກະປ໋ອງກັບສາມແມ່ຄົວພີ່ນ້ອງເນາະ. ໂດຍ. ເບິ່ງໃສ່ລະ ພາກັນກິນເຂົ້າກິນນ້ຳຍັງບໍ່ຕູ້ມື້ນີ້? ຍັງ. ບໍ່ໄດ້ກິນເຂົ້າຊ້ຳ. ໂດຍ. ຍັງບໍ່ເຮັດກິນໜໍ່ໄມ້. ເຂົ້າເດ້ຊະ ໜຶ້ງເປັນລະບໍ່? ເຂົ້າບໍ່ແລ້ວ ໜຶ້ງກໍໜຶ້ງເຂົ້າອັນນັ້ນເຂົ້ານີ້. ເຂົ້າໜຽວຍັງຢູ່ເນາະ. ຍັງ 5 ໂລ. ຍັງ 5 ໂລ. ໂດຍ. ເອົາ ເອົາ. ພໍຫຸງມື້ວານນີ້ ໂອ້ຍ ບໍ່ເປັນຫຸງ. ບໍ່ເປັນຫຸງ. ເປັນໄດ ໄຟໃຊ້ໄດ້ລະບໍ່? ບໍ່ໄດ້ ຄືນນີ້ກໍບໍ່ໄດ້ໝົດ ອັນນັ້ນກໍບໍ່ລຸກຊ້ຳຄືນນີ້ ອັນນີ້ກໍບໍ່ລຸກ. ມັນບໍ່ມີແດດເນາະ. ຍ້ອນບໍ່ມີແດດນີ້. ແມ່ນ ບໍ່ມີແດດ. ໂຕນີ້ຈຸດແດດຄັກແນ່ກໍບໍ່ລຸກໂຕນີ້. ເບິ່ງເດີ ເບິ່ງເດີ ເອົາ ນີ້ເດີ. ໂດຍ. ໄຂ່ສອງ ມາມ່າສອງ ໂດຍ ປາກະປ໋ອງອັນໜຶ່ງ ເອົາ ບໍ່ແຕກດອກເນາະ. ທາງນ້ອງນ້ຳເພິ່ນບໍ່ຢູ່ເຮືອນເນາະ. ໂດຍ ຂໍໃຫ້ ຫຍັບໄປກັບບັກຫຼ້າໄປ. ອ້າຍບໍ່ໄດ້ມີຂະໜົມມາໃຫ້ເດີ. ໄປແຕ່ໝົດ ອ້າຍເຖິດ. ໄປກ່ອນ ໄປກ່ອນ. ເຈົ້າເປະມາແຕ່ໝົດ ອ້າຍເອີຍ. ໂຄມໂທລະສັບລົ້ມອີກ ໄມ້ຫັກອີກ ບໍ່ມີໃຊ້ອີກແລ້ວພີ່ນ້ອງເນາະ. ໂອ້ ແຮ່ງຂັດຂ້ອງບ່ອຍຊ້ຳ ໂທລະສັບກໍໄດ້ ເບິ່ງຢ້ານມັນແຕກເນາະ. ເອົາດຶງອອກແມ່ ຢ້ຽມ ນີ້ ເອົາພີ້ ມັນຈັ່ງບໍ່ແຕກ. ອັນນີ້ໄວ້ໃຫ້ນ້ອງຕົ້ນກ້າເດີແມ່ເດີ. ໂດຍ. ອັນນີ້ໄວ້ໃຫ້ທາງນ້ອງນ້ຳ. ໂດຍ. ໝາຊິບໍ່ກິນບໍ່ໄວ້ພຸ້ນເນາະ. ອັນນີ້ແຫຼະ ເອົາໄວ້ນີ້ກໍໄດ້ເນາະ. ເອົາໄວ້ ໄດ້ເພິ່ນເອົາໄປເດີ. ຕອນແລງຊິເອົາໄປໃຫ້ເພິ່ນ. ແມ່ ບັດເພິ່ນມາພຸ້ນແຫຼະເນາະ. ເພິ່ນຍັງບໍ່ທັນມາ. ບໍ່ມັກ. ອັນນີ້ ຜູ້ນີ້ເປັນລູກຜູ້ໃດຊະແມ່? ລູກມາສາວນ້ຳ. ສາວນ້ຳ. ຈັກຄົນລູກສາວນ້ຳ? ຜູ້ນັ້ນເດ້ ອ້າຍເທັດຊິໄດ້. ອ້າຍ. ເອີ ເອົາຢາແລ້ວ ບໍ່ຕ້ອງມາກໍຢາກລະຫັ້ນແຫຼະ. ເອີ ໜ້າຄືກັນເນາະ. ເອົາ ເອົາ. ເອີ ເພິ່ນຊິ ສອງຄົນ. ຜູ້ຊາຍເບິດ ຜູ້ນັ້ນອ້າຍ. ເປັນແນວໃດ ອັນລົດພອດບ້ານດົງນີ້ບໍ່ພໍ່? ໂດຍ. ເພິ່ນຊິມາ ບ້ານດົງນ້ອຍ. ບ້ານດົງນ້ອຍນີ້ ໃກ້ໆນີ້ເນາະ. ໂດຍ. ແຕ່ວ່າມື້ນີ້ເພິ່ນຍັງຕິດຄາໄປອັນ ໄປດຸດດິນບ່ອນອື່ນບໍ່? ແມ່ນ. ອ້າວ ນ້ອງເພິ່ນຢາກໄດ້ລ້ານຫ້າ ພີ່ນ້ອງເນາະ. ລ້ານໜຶ່ງ. ລ້ານໜຶ່ງບໍ່ບາດນີ້? ພໍຂໍແລ້ວ. ເອີ ຄັກແລ້ວບາດນີ້ເນາະ. ໂດຍ. ເອົ້າ ແຕ່ວ່ານັ້ນນະ ໃຫ້ລູກເວົ້າອີກນຳເຂົາ. ບໍ່ແລ້ວ ຄັນສ່ຳວ່າລ້ານໜຶ່ງ ເພິ່ນວ່າລ້ານໜຶ່ງກໍລ້ານໜຶ່ງແຫຼະ ກໍບໍ່ຢາກຕໍ່ເພິ່ນຫຼາຍເທື່ອແຫຼະ ຢ້ານເວົ້າ ຜູ້ໃຫຍ່ເພິ່ນເວົ້າກັນແຫຼະ. ແມ່ນ. ສ່ຳນັ້ນແຫຼະນະ. ໂດຍ. ເຮົາເປັນຜູ້ເດັກນ້ອຍ ເຮົາກໍບໍ່ຢາກເວົ້າຫຼາຍເທື່ອ. ແມ່ນ. ເວົ້າເທື່ອດຽວແລ້ວກໍແລ້ວ. ສອງຄົນກໍມາເຈົ້ານີ້ ເວົ້ານຳກັນ. ດີແລ້ວເນາະ ເພິ່ນລົດໃຫ້. ເວົ້າຄຳໃດຄຳນັ້ນ. ໂດຍ ດີແລ້ວເນາະ. ອັນນີ້ເປັນຂອງນ້ອງນ້ຳເດີ ອັນນີ້ເປັນຂອງອັນນ້ອງຕົ້ນກ້າ. ໂດຍ. ຫຼືວ່າເພິ່ນຢາກປ່ຽນກັນກິນກໍແລກປ່ຽນກັນກໍໄດ້ເນາະ. ໂດຍ. ຄົນລະເຄິ່ງ ຕາມຕົ້ນກ້າ. ໂດຍ. ມັນສາມາດເອົາ. ເປັນໃດ ນອນຫຼັບຝັນດີຢູ່ແມ່ຕູ້ນີ້? ຝັນດີ. ຝັນດີ ບໍ່ໄດ້ຝັນຫຍັງ. ບໍ່ໄດ້ວ່າຝັນເຄາະຝັນຫຍັງ. ສະຫຼຸບວ່າບໍ່ໄດ້ຝັນຫຼືບໍ່ໄດ້ຝັນບາດນີ້? ບໍ່ໄດ້ຝັນ. ໂອ້ ບໍ່ໄດ້ຝັນເລີຍ. ບໍ່ຝັນເລີຍ. ແຕ່ວ່າຊ່ຳວ່າຝັນດີແລ້ວເອີ້ນ. ຝັນບໍ່? ຝັນດີແລ້ວ ຝັນແນ່ ເຄາະແນ່ ຄວາມຂີ້ຮ້າຍບໍ່ໄດ້ຝັນ. ຄວາມຝັນ. ເອົານີ້ ອັນນີ້ເອົາໄວ້ໃສ່ ມັນລືມລົງເລີຍ. ຂີ້ເຫຍື້ອຂີ້ຍຸເດີ ບໍ່ຕ້ອງຖິ້ມຊະຊາຍເດີ. ໂດຍ. ໂດຍເນາະ. ໂອ້ຍ ໃສ່ເຄື່ອງຕົ້ນກ້າຫັ້ນແຫຼະ. ຍຸງບໍ່ກິນບໍ່ນີ້? ເອົາ ອົດເອົາອີກຈັກໜ້ອຍເນາະ. ຢາກໃສ່ເຄື່ອງລາວນະ. ຍຸງກິນນັ້ນແຫຼະລູກເອີຍ ອົດເອົາ ສູ້ໆເອົາ. ທາງນ້ອງຕົ້ນກ້າເພິ່ນໄປໂຮງຮຽນເນາະ ແຊັດຫາເພິ່ນຢູ່. ໂດຍ. ເພິ່ນວ່າເພິ່ນຊິໄປໂຮງຮຽນນີ້ແຫຼະເນາະ ຕັ້ງໃຈຮ່ຳໃຈຮຽນນັ້ນແຫຼະ. ບໍ່ໃຫ້ເພິ່ນຂາດໂຮງຮຽນກໍຢ່າເນາະ ຂາດໄປວິຊາໜຶ່ງກໍບໍ່ທັນໝູ່ເດ້ພີ່ນ້ອງເນາະ. ໂດຍ. ກໍມີແຕ່ນີ້ແຫຼະ ເຂົ້າຂອງທັງໝົດທັງມວນນີ້ກໍເປັນທາງແມ່ ຈະ ໄອ້ສັງເກາະ ແມ່ສີສະຫວັນ ສຸລິຍະໄທເດີແມ່ເດີເນາະ. ໂດຍ. ມີແຕ່ຝາກຂອບບຸນຂອບຄຸນທາງແມ່ເພິ່ນຢູ່ທາງຝັ່ງຕ່າງປະເທດພຸ້ນແຫຼະ ຢູ່ທາງລັດມິນນິໂຊຕາພີ່ນ້ອງເນາະ. ໂດຍ. ເອົາ ຂອບຄຸນແມ່ສີສະຫວັນ ສຸລິຍະໄທ ສຸລິຍະໄທ. ໂດຍ. ຜູ້ຊ່ອຍຫຼານອັນນັ້ນຕົ້ນກ້າ ອັນຂອບໃຈຫຼາຍໆ ໃຫ້ເພິ່ນລ່ຳເພິ່ນລວຍ. ໂດຍ. ໃຫ້ເພິ່ນຮັ່ງເພິ່ນມີ ໃຫ້ອາຍຸຍາວນານ ຄິດຈັ່ງໃດໄດ້ຈັ່ງນັ້ນ ໄປທາງໃດກໍມີເງິນມີຄຳ ນອນຫຼັບໄດ້ເງິນໝື່ນ ຕື່ນໄດ້ເງິນແສນເງິນລ້ານ ລູກເອີຍ ໃຫ້ຢູ່ດີມີແຮງ ໃຫ້ອາຍຸ ສາທຸເນາະ ສາທຸ ສາທຸ. ໂອ້ຍເນາະ ເອົາ ດີມົກດີໃຈນຳພີ່ນ້ອງເນາະ ຄືວ່າແຫຼະ ຄົນເຮົາບໍ່ເຄີຍພໍ້ໜ້າຄ່າຕາກັນຈັກເທື່ອເນາະ ເຫັນແຕ່ຜ່ານທາງໂທລະສັບ ທາງໂຊຊຽວເນາະ ເພິ່ນກໍຕົ້ນສົງສານ ສົງສານທາງນ້ອງຕົ້ນກ້າແຫຼະພີ່ນ້ອງເນາະ. ແມ່ນ. ຈາກທີ່ນ້ອງເພິ່ນຍ່າງບໍ່ໄດ້ ກໍພາກັນຊົດຊ່ວຍຈົນໄດ້ຍ່າງໄດ້ ກໍປາຕິຫານເຕີບພີ່ນ້ອງເນາະ. ເອົາ ອັນນີ້ກໍບິແບ່ງ ຢ່າລືມໃຫ້ທາງນ້ອງນ້ຳເພິ່ນເດີ. ໂດຍ. ເນາະ ເພິ່ນເປີດໄດ້ລະປາກະປ໋ອງອັນນີ້ ບ່ວງຈິ້ມແລ້ວກໍງັດເລີຍ ເປີດເປັນຢູ່ເນາະ. ໂດຍ. ເປັນສາມແມ່ຄົວເດີພີ່ນ້ອງເດີເນາະ ອັນນີ້ເປັນຂອງໄທໄດ໋. ໂດຍ. ພີ່ເພິ່ນວ່າບໍ່ຢາກເອົາເປັນຂອງໄທເລີຍພີ່ນ້ອງເນາະ ໄຂ່ສີ່ແຕະ. ເອີ ຖືກຢູ່ບໍ່ເນາະ ວ່າເພິ່ນຟັງຖືກຢູ່ບໍ່ລະບັດ ຖືກຢູ່ເນາະ ຄົນລະສອງແຕະເນາະ ປາກະປ໋ອງຄົນລະແພັກ ມາມ່າຄົນລະແກັດເນາະ. ພໍໄດ້ໃຫ້ເພິ່ນແຕ່ງຢູ່ແຕ່ງກິນ ແລ້ວກໍຍັງເຂົ້າອີກໜຶ່ງກະສອບ ທາງລູກເອົາມາບໍ່ໄດ້ເນາະ. ໂດຍ. ມັນຢ້ານໄຂ່ແຕກຫັ້ນນະ ຖ້າວ່າມີແຕ່ມາມ່າກັບປາກະປ໋ອງນະ ຊິເອົາແກ່ມາຢູ່ເນາະ ອັນນີ້ຢ້ານໄຂ່ແຕກ. ລົດຈັກໄປບໍ່ໄດ້ຫຼາຍ. ພຸ້ນແຫຼະ ໜ້າຊິເປັນມື້ແລງພຸ້ນແຫຼະຊັ້ນນະເນາະ ທາງອັນນ້ອງຕົ້ນກ້າຍັງມີກິນຢູ່ເນາະ 5 ໂລຢູ່ເນາະ. ຍັງຢູ່ ຍັງໄດ້ກິນຢູ່. ມື້ເຊົ້ານີ້ເພິ່ນມາຟອດດິນນີ້ຈັກໂມງປະມານວະ? ແມ່ນ 7 ໂມງ. 7 ໂມງ 8 ໂມງຫັ້ນແຫຼະ. 7 ໂມງ 8 ໂມງເນາະ. ແນວນັ້ນເຂົາເອົາ. ໂດຍ ໃຫ້ເພິ່ນມາຟອດເລີຍກໍໄດ້ເນາະ. ໂດຍ. ເຮືອນເພິ່ນຢູ່ໄກບໍ່? ບໍ່ໄດ້ໄກ ບ້ານດົງ ບ້ານດົງນ້ອຍ ແຕ່ວ່າໄດ້ 4 ຫຼັກເນາະ. 4 ຫຼັກ. ອໍ ນ້ອງຕົ້ນກ້າຮູ້ເຮືອນເພິ່ນບໍ່? ຮູ້ເດີ. ຮູ້. ຮູ້. ໃຫ້ເພິ່ນຟອດເລີຍກໍໄດ້ເນາະ ໃນລາຄາ 1 ລ້ານນັ້ນ ຖ້າວ່າທາງລູກຍັງບໍ່ມາ ມາບໍ່ທັນ ທາງລູກຢ້ານຄາວຽກຢ່າງອື່ນ ໃຫ້ເພິ່ນຟອດໂລດ. ໂດຍ. ປັບໜ້າດິນມັນພຽງ ໃຫ້ລູກໄປຈ່າຍເງິນຢູ່ເຮືອນກໍໄດ້ເນາະ ໃຫ້ນ້ອງຕົ້ນກ້າພາໄປກໍໄດ້. ໂດຍ. ເນາະ ແຕ່ລູກກໍຊິພະຍາຍາມມາໃຫ້ມັນທັນແຫຼະເນາະ ມາເບິ່ງມາບອກວ່າປັບໃຫ້ມັນສ່ຳໃດສ່ຳໃດ. ເຮົາ ຮົາບໍ່ໄດ້ປັບໃຫ້ມັນລະອຽດຄັກນະ ປັບພໍຕັ້ງເສົາຕັ້ງຫຍັງໄດ້ເນາະ. ເບິ່ງເອົາແຫຼະພໍ່ຕູ້ກໍເນາະ. ຕອນນີ້ເຂົາວ່າປັບລະອຽດເລີຍ ເຂົາວ່າ ພໍ່ຕູ້ເອີຍ ເຂົາວ່າປັບລະອຽດເລີຍນີ້ ເຂົາວ່າ. ລະອຽດເລີຍ ມັນບໍ່ໄດ້ຍາກນະນີ້ ແລ້ວ ເຂົາວ່າ ເພາະວ່າມັນບໍ່ໄດ້ເປັນເນີນເປັນຊັນແຮງ ມັນເປັນແຄ່ໂພນຂີ້ກະໂຕດ ມີແຕ່ຊ່ອງໂພນນີ້ເນາະ. ແມ່ນ ຕາມຈິງ 7-8 ແສນນີ້ກໍໜ້າຊິໄດ້ຢູ່ ລົດຟອດເພິ່ນ ແຕ່ວ່າລ້ານຫ້ານີ້ກໍ ສ່ຳເຮົາເບິ່ງນີ້ກໍຢາກແພງຫັ້ນນະ ສຳລັບເຮົາບໍ່ມີເງິນເນາະ. ແຕ່ກີ້ເຈົ້າດິນນີ້ເວົ້າລູກ. ແນວໃດນີ້ ນີ້ພໍ່ນີ້ຂໍກັບແມ່ຊັ້ນ. ອັນແລກຂ້ອຍກໍຍັງບອກວ່າໃຫ້ເຈົ້ານັ້ນເວົ້າເອງເນາະ ໃຫ້ຄົນອື່ນ ເວົ້າ ຈະຂໍວ່າໄດ້ແລ້ວລົດ. ຂ້ອຍບໍ່ມີລົດ ໂດຍ ບໍ່ມີເບີໂທລົດຟອດ ຄັນແຕ່ກີ້ຊິມີຫັ້ນ ແຕ່ຟອດມັນຕົນຂ້ອຍມີໝົດເບີ. ໂດຍ ດຽວນີ້ແຫຼະປະແລ້ວເບີເຂົາ. ອັນວ່າໃຫ້ຜູ້ອື່ນເວົ້າກໍບໍ່ຄືເຮົາເວົ້າ ມັນກໍບໍ່ຄັກຄືເຮົາເວົ້າແຫຼະເນາະ. ຖືກ ຖືກແລ້ວ ແຕ່ວ່າໃຫ້ພໍ່ນະເວົ້າເອງໂລດເນາະ. ຖືກ ໂຕນີ້ແມ່ນຄວາມລູກເວົ້າ. ຈັກຜູ້ອື່ນເວົ້າ ສິບປາກເວົ້າກໍບໍ່ເທົ່າຕາເຫັນນັ້ນແຫຼະເນາະ. ແມ່ນ ສິບຕາເຫັນກໍບໍ່ສ່ຳມືຄ້ຳອີກຄືເກົ່າ. ເຈົ້າ ເຈົ້າ ເຈົ້າ. ໂດຍ ອັນນີ້ກໍບໍ່ແມ່ນວ່າເວົ້າວ່າສອນໃດເນາະ ຂໍໂທດຂໍອະໄພນຳຫຼາຍ ໆ. ແນວນັ້ນຖືກແລ້ວ. ໂດຍ ເອົາ ມີແຕ່ເກັບເຂົ້າຂອງນີ້ແຫຼະໄວ້ເນາະ. ໂດຍ ເອົາ ສາທຸ ຂອບຄຸນ ຂອບບຸນ. ເອົາເນາະ ທາງບ່າວເຜິ້ງກໍບໍ່ມີຫຍັງຕອບບຸນແທນຄຸນທາງແມ່ສີສະຫວັນ ສຸລິຍະໄທເນາະ ທາງຝັ່ງມິນນິໂຊຕາເນາະ. ເພິ່ນກໍເປັນຄົນລາວນີ້ແຫຼະພີ່ນ້ອງເນາະ ເພິ່ນຢູ່ພຸ້ນເນາະ. ບໍ່ມີຫຍັງຕອບບຸນແທນຄຸນ ມີແຕ່ຄຳເວົ້າຄຳຈາ ແລະກໍຄຳອວຍພອນອວຍໄຊເນາະ. ຄວາມເຈັບຢ່າສູ່ໄດ້ ຄວາມໄຂ້ຢ່າສູ່ມີເດີເນາະ. ສາທຸ ຮ້າຍບໍ່ໃຫ້ຜ່ານ ມານບໍ່ໃຫ້ບຽດ ຄິດສິ່ງໃດຂໍໃຫ້ໄດ້ສິ່ງນັ້ນ ສົມດັ່ງມະໂນນຶກເນາະ. ເດີນທາງໄປໃສມາໃສກໍໃຫ້ຕະຫຼອດປອດໄພເນາະ ທັງພ້ອມທັງຄະນະ ທັງອ້າຍເພິ່ນ ແລະກໍທັງແມ່ເພິ່ນເນາະ ແລະກໍທັງຄະນະເພິ່ນນັ້ນແຫຼະພີ່ນ້ອງເນາະ. ໂດຍ ແລະທີ່ສຳຄັນກໍໃຫ້ສຸຂະພາບຮ່າງກາຍແຂງແຮງຕະຫຼອດປີຕະຫຼອດໄປເນາະ ຢູ່ເປັນຮົ່ມໂພຮົ່ມໄຊໃຫ້ລູກໃຫ້ຫຼານ ສຳລັບຄົນຍາກໄຮ້ຕໍ່ໄປນານໆ ນານໆເນາະ. ສາທຸ ສາທຸ ສາທຸ. ເອົາເນາະ ເຫັນຈັ່ງຊີ້ເຮົາກໍດີໃຈ. ທາງລູກກໍໃຫ້ຢູ່ດີມີແຮງ ໂດຍ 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 ທາງເພິ່ນກໍໃຫ້ຢູ່ດີມີແຮງ ໂດຍ ໂດຍ ໃຫ້ເຂັ້ມແຂງ ທາງພໍ່ນີ້ກໍໃຫ້ເຂັ້ມແຂງໝົດ ທາງພໍ່ກໍໃຫ້ເຂັ້ມແຂງໝົດ ອັນນັ້ນໝົດ. ທາງລູກກໍຄືກັນ ແລ່ນໄປແລ່ນມາກໍໃຫ້ຢູ່ດີມີແຮງ ໃຫ້ຕະຫຼອດປອດໄພ. ລູກເພິ່ງເຄີຍຫຼານກໍໃຫ້ຕະຫຼອດປອດໄພ ໃຫ້ມີເງິນມີຄຳ ໃຫ້ຖືກເລກຖືກລາ ຢ່າໃຫ້ຖືກເຄາະຖືກອັນນັ້ນໄດ໋. ສາທຸ ໃຫ້ຢູ່ດີມີແຮງ. ໂດຍເນາະ ໂອ້ຍ ເອົາ ຈົນບໍ່ເຂົ້າໃຈພຸ້ນເລີຍເນາະ ສວນຢູ່ ບໍ່ເປັນຫຍັງເນາະ ດີໃຈ ດີໃຈ. ໂດຍ ສອງຄົນເພິ່ນເວົ້າວ່າ ຕ້ອງລໍຖ້າອີກມື້ອື່ນເຊົ້າພີ່ນ້ອງເນາະ. ມື້ນີ້ຄືວ່າລົດເພິ່ນໄປຟອດດິນຢູ່ໃນໃສພໍ່ຕູ້? ດິນຢູ່ບ້ານດົງ. ບໍ່ ເພິ່ນຟອດນະ ນີ້ດິນພໍ່ແອນ ທາງນີ້ ທາງສວນ. ຖ້າເພິ່ນອອກມາຕອນແລງ ລັດເພິ່ນໃຫ້ດຸດໄດ້ເລີຍໄດ້ບໍ່? ຍັງວ່າເດີ ຄັນເຂົາແລ້ວ ແລ້ວໄວ. ເພາະວ່າລູກໂທໄປມື້ກີ້ນີ້ນັ້ນ ເພິ່ນປິດເຄື່ອງເດ້. ສົມມຸດວ່າຄັນເຂົາມາດຸດ ໃຫ້ລູກມາພີ້ເລີຍ ເຂົາບອກ. ແມ່ນ ບໍ່ຍາກ ໃຫ້ມາແຈ້ງນຳກັນນີ້. ໂດຍ ມາເບິ່ງນຳກັນ. ໃຫ້ບອກເພິ່ນໂລດວ່າດຸດໂລດ ດຸດໄປໂລດ ເຈົ້າບໍ່ແລ້ວໄວດອກວ່າຊີ້. ລະຫວ່າງ 8 ໂມງເດ້. ໃຫ້ເພິ່ນດຸດໄປໂລດ ຖ້າເກີດວ່າ ໂດຍ ຄັນລູກມາບໍ່ທັນນະ ລູກຈະໄປຈ່າຍເງິນໃນຢູ່ເຮືອນດອກ. ໂດຍ ເນາະ ເອົາເລກບັນຊີໄວ້ ເອົາອັນ QR code ໄວ້ກໍໄດ້ ໃຫ້ເພິ່ນແອັດ ໂດຍ ນັ້ນມາກໍໄດ້ຫັ້ນນະ. ໂດຍ ອັນຈ່າຍໃຫ້ຢູ່ແລ້ວເນາະ ອັນບໍ່ຕ້ອງບອກເພິ່ນໂລດ ບໍ່ຕ້ອງຢ້ານດອກວ່າບໍ່ຈ່າຍນະ. ແມ່ນ ອັນນັ້ນ ໂອ້ຍ ບໍ່ຕ້ອງຢ້ານລູກເອີຍ. ເພາະວ່າຢ້ານເຮົາຄາວຽກທາງອື່ນຫັ້ນນະ ເຮົາກໍຢາກໃຫ້ບ່ອນນີ້ແລ້ວ. ຕອນນັ້ນບໍ່ຄິດຢ້ານນະ ຕອນນັ້ນ. ຫຼືວ່າເພິ່ນຄິດວ່າຢ້ານເຮັດບໍ່ຖືກໃຈບໍ່ຫັ້ນນະ. ບໍ່ຕ້ອງຫ່ວງອັນນັ້ນເນາະ ເອົາແບບມັນພຽງມັນງາມໃນຕາແຫຼະ ງາມເຈົ້າກັບງາມຂ້ອຍ ມັນກໍຊິຄືກັນນັ້ນລະ. ພໍ່ນີ້ແຫຼະບອກເພິ່ນ. ໂດຍ ບອກວ່າເຮັດແນວນັ້ນແນວນີ້ ກໍພໍ່ນີ້ບອກ ຂອງເຮົາເສຍເງິນເນາະ. ໂດຍ ຄືທາງລູກເສຍເງິນ ກໍເຮົາ ພໍ່ນີ້ບອກວ່າ ນັ້ນແຫຼະ ໃຫ້ເພິ່ນດຸດໂລດ. ນີ້ 8-9 ໂມງລູກມາທັນຢູ່ດອກເນາະ. ໂດຍ ເອົາ ນີ້ກໍບ່າຍແລ້ວພີ່ນ້ອງເນາະ ມີແຕ່ຢ່າລືມຝາກໃຫ້ທາງນ້ອງ ທາງສາວນ້ຳເດີແມ່ເດີ. ໂດຍ ໂດຍເນາະ ອັນນີ້ຄົນລະຊຸດເນາະ ມາມ່າປາກະປ໋ອງ ພໍໄດ້ແຕ່ງຢູ່ແຕ່ງກິນຍາມມື້ແລງວ່າຊັ້ນຊະ. ໂດຍ ເນາະ ອັນນີ້ລ້ຽງຫຼານເບິດເລີຍເນາະ. ໂດຍ ຫຼານລູກສາວນ້ຳມັນ. ໂດຍ ລູກ ເດັກນ້ອຍກໍຫຼາຍຊ້ຳເນາະ. ນີ້ເດ້ ຜູ້ນີ້ນີ້ ອ້າຍຜູ້ນີ້ ໜ້າຄືກັນຢູ່ເນາະ. ໂດຍ ມື້ກ່ອນມີເຮືອນຫຼັງໜຶ່ງ ຫຼັງເກົ່ານັ້ນ ຢາກຮູ້ສຶກວ່າມັນຢາກມືດ ຢາກຮົກເນາະ. ໂດຍ ແມ່ນ ບັດພໍເອົາອອກຊິບັດໂລ່ງເລີຍ ແບບໜ້າຢູ່ຫຼາຍເນາະ. ເພາະວ່າມືດ ເຮືອນບັງແມ່ນບໍ່? ໂດຍ ເຮືອນບັງ ມັນໂລດຢາກມືດໜ້ອຍໜຶ່ງ ພີ່ນ້ອງເນາະ. ກໍມັນຢູ່ລຸ່ມເບິ່ງ ອັນນັ້ນກໍກຸດມາແລ້ວເສົາຫັ້ນ. ໂດຍ ສະເພາະມັນຢູ່ລົມໄປພຸ້ນ. ແມ່ນ ໂອ້ ເຂົາວ່າອ້າຍເອີຍ ຄັນບໍ່ມ້າງນີ້ເຊັດແລ້ວລົມມານີ້. ໂດຍ ເອົ້າເນາະ ດຽວຖ້າທາງພອດດິນພອດດອນແລ້ວກໍຈັ່ງ ທາງທີມງານກໍຈັ່ງຊິຫຼັ່ງໄຫຼເຂົ້າມາເບິ່ງຕື່ມອີກໜ້ອຍເນາະ ເພາະວ່າມັນມີຄວາມຄືບໜ້າເນາະ. ແລ້ວກະເລື່ອງນີ້ແຫຼະ ເສົາກັບໄມ້ເນາະ. ໂດຍ ເສົານີ້ຊິສັ່ງຢູ່ໃສພໍ່? ມີບ່ອນສັ່ງບໍ່ ຫຼືວ່າຊິໃຫ້ລູກຈັດການເລີຍ? ບໍ່ມີ ບໍ່ມີເລີຍເນາະ. ຖາມແຕ່ລູກແລ້ວ. ເອົາເນາະ ແຕ່ວ່າເພິ່ນ ມັນຫຍັງກໍບໍ່ຮູ້ເລີຍ. ປະສານງານເບິ່ງທາງສາຍສົ່ງເພິ່ນວ່າຊັ້ນຊະ ບໍ່ຍາກດອກເນາະ. ປະມານຫົກຕົ້ນເນາະ 4 ຄູນ 5 ເນາະ. ຕອນແລກວ່າຊິເກົ້ານີ້ກໍໜັກ ໜັກໄປເດ້ພີ່ນ້ອງເນາະ ເພື່ອຕົ້ນເສົາ ເພື່ອໄມ້ຕອກຂອກຕາມອີກ ກໍຍັງບໍ່ແນ່ວ່າຈະຄິດເທົ່າໃດ ກໍຕ້ອງຖາມທາງຊ່າງເພິ່ນກ່ອນພີ່ນ້ອງເນາະ. ເອົ້າ ມັນບໍ່ໄດ້ແມ່ນຊິເລື່ອງງ່າຍໆ ເວົ້າຢາກເຮັດແລ້ວກໍເຮັດ ຄືເຮັດຄອກເປັດຄອກໄກ່ບໍ່ໄດ້ເດ້ພີ່ນ້ອງເນາະ. ມັນຕ້ອງຄຳນວນເບິ່ງຄັກໆໄດ໋ເນາະ ທາງຊ່າງເພິ່ນ ຊ່າງນີ້ກໍຕ້ອງເປະເນາະ. ເອົ້າເນາະ ກໍມີແຕ່ ຕາມລູກ ລຸ້ນເບິ່ງນຳກັນຕໍ່ໄປອີກເນາະ ມີແຕ່ແຫຼະສູ້ໆ ເປັນກຳລັງໃຈໃຫ້ທາງຄອບຄົວເພິ່ນ. ອ້າວ ຄັນຊັ້ນກໍທາງລູກກໍມີແຕ່ຊິໄປທາງອື່ນກ່ອນເດີເນາະ. ໂດຍ ມີຫຍັງກໍອາໄສແຕ່ລູກນັ້ນແຫຼະ ແມ່ນີ້ໄດ້ຢູ່ຊື່ໆ ແບບຫູໜວກຕາບອດໄດ້ ແມ່ນີ້ບໍ່ຈັກຫຍັງເລີຍລູກເອີຍ. ເຮັດຊ່ຳໃດກໍຕາມລູກເອີຍ ເຮັດໃຫຍ່ ໃຈລູກນັ້ນແຫຼະ ລ້ຽງອ້າຍຕົ້ນກ້າ ທັງໝົດທັງຄວາມສາມາດ ເບົາເພິ່ງນີ້ແຫຼະ. ຊ່າງຄືກັນ ທາງພໍ່ນີ້ບໍ່ຮູ້ເລື່ອງຊ່າງ ພໍ່ບອກບໍ່ໄດ້ຊ່າງ. ເອົາເບິ່ງ ຊິເບິ່ງໃຫ້ເນາະ ແຕ່ຄ່າໄມ້ຄ່າຕອກຂອກຕາມນີ້ກໍຊິໜັກຢູ່ເຕີບຢູ່ພີ່ນ້ອງເນາະ ແຕ່ວ່າຄ່າຊ່າງນີ້ຊິໜັກກວ່າເນາະ ຈັກຊິເທົ່າໃດ ກໍຊິລອງໂອ້ລົມເບິ່ງກັບທາງພີ່ເພິ່ນວ່າຢາກໄດ້ຊ່າງວັດດົງເນາະ. ດຽວຊິລອງເບິ່ງ ຫຼືກໍຊິຖາມທາງຊ່າງບ້ານໜອງຫົວບໍ່ເນາະ ຊ່າງນີ້ກໍໄວ ໂດຍ ໄວຄືກັນພີ່ນ້ອງເນາະ ຈັກເພິ່ນວ່າງຫຼືບໍ່ເນາະ. ຕາມແຕ່ລູກແລ້ວນີ້ ແຕ່ມີແຕ່ຊິຖ້າທາງລຸງຈັນ ບ່າວບຸນ ສາລະວັນ ນີ້ກໍທາງລຸງເຮີມ ກໍທາງທີມງານແຫຼະພີ່ນ້ອງເນາະ ມາເຂົ້າມາເບິ່ງນຳກັນ ເນື້ອທີ່ມີເທົ່າໃດເທົ່າໃດ ແລ້ວກໍມາຄິດຄຳນວນເບິ່ງເນາະ. ເອົາ ຄັນຊັ້ນມາ ອັນຂໍໄມຄືນພໍ່ເນາະ. ໂດຍ ໂດຍ ໄປກ່ອນບາດນີ້ເນາະ. ເອົາ ຫົວລົມ 11 ຫົວລົມຕ້ອງ 12 ຫົວລົມຕ່າວມາແລ້ວພີ່ນ້ອງເນາະ ບາດນີ້. ໂດຍ ມັນຮອດລະດູ ໂດຍ ລະດູໜາວແລ້ວບາດນີ້ ແກ້ມກໍແຕກແລ້ວບາດນີ້ເນາະ. ກອງເຂົ້ານາແລ້ວບາດນີ້. ໝໍນີ້ບໍ່ໄດ້ເຂົ້າໂຮງຮຽນບໍ່? ມາແລ້ວ ໄປແຕ່ຕອນເຊົ້າ. ຕອນແລງເດ້? ຕອນແລງບໍ່ໄປ ຄູບໍ່ມາ. ຄູໄປໃສ່ກະຖີບກັບບໍ່? ຈັກເພິ່ນ ຕອນກາ ຕອນແລງ ຕອນເຊົ້າໄປໄດ້ ຕອນກາ ເນາະ ອາໄສລົດໄປນຳເພິ່ນເນາະ. ຂອບໃຈຫຼາຍ ໆ. ເອົາ ມີແຕ່ຢ່າລືມເອົາໃຫ້ທາງອັນຊາວນ້ຳເດີ ພໍ່ເດີ. ເອົາ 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 ຫຼ້າ ເອົາ ເນາະ ໂດຍ ໂດຍ ເນາະ ເບິ່ງຊິພາປ້າລຸງ FC ເພິ່ນຍ່າງເລາະເບິ່ງກ່ອນເນາະ ກ່ອນເຮັດ ກຳລັງເຮັດເນາະ. ມື້ແລງພຸ້ນແຫຼະຊິມີອັນເຂົ້າມີນ້ຳ ຫຼືຈັ່ງໃດ ເບິ່ງກັນອີກພີ່ນ້ອງເນາະ. ໂຕ ໃສ່ລະ ເອົາມາບໍ່ໄດ້ເບິດພີ່ນ້ອງ ເຂົ້າອີກໜຶ່ງກະສອບ. ໂອ້ ຄັບ ເສື້ອເກືອກຂີ້ດິນມາໃສ່ນີ້. ເນາະ 1 ລ້ານພີ່ນ້ອງເນາະ ສະຫຼຸບແລ້ວກໍ 1 ລ້ານເດີພີ່ນ້ອງເດີເນາະ. ທາງພໍ່ຕູ້ເພິ່ນຂໍນຳແຫຼະເນາະ ມັນກໍເກີນໄປໄດ໋ພີ່ນ້ອງເນາະ ລ້ານຫ້ານະ. ພຸ້ນ ປ້າ ທາງພໍ່ຕູ້ເພິ່ນຝັງອັນນັ້ນພີ່ນ້ອງເນາະ ຝັງຫຼັກຝັງແດນນີ້ ຂຸດອອກໄປອັນທາງທີ່ເພິ່ນຫຼາຍ ເພິ່ນຮ້າຍເດ້ນີ້ເນາະ. ສຳຄັນເດ້ພີ່ນ້ອງ ການຂຸດຫຼັກຂຸດຕໍນີ້ກໍໄດ້. ໂອ້ ພໍ່ຕູ້ອັນຝັງຫຼັກໄວ້ຄັກແນ່ເນາະ. ໂອ້ ຄັກໆໆ. ນີ້ໃສ ອັນນີ້ບໍ່? ໂອ້ ຕັດຖິ້ມເລີຍເນາະ. ໂອ້ ເສຍດາຍ ເສຍດາຍຢູ່ເນາະ ຕົ້ນໄມ້ເອົາໄວ້ເຮັດຮົ່ມນີ້ກໍຊິເສຍດາຍຢູ່. ແມ່ນແຫຼະ ລົດດຸດເພິ່ນຈຶ່ງດຸດເຂົ້າໄດ້ເດ້. ຕົ້ນໝາກເລັບໄມ້ບໍ່ນະ? ໂອ້ຍ ຕັດຖິ້ມຊ້ຳເນາະ. ເຂົາໃຫ້ຕັດ ເຂົາວ່າລະວັງຢ່າຖອຍເດ້ ເຂົາວ່າຖອຍໄປຖອຍມາ ຕົກງານ. ເສຍດາຍແຕ່ຕົ້ນໝາກເລັບໄມ້ນີ້ແຫຼະພີ່ນ້ອງເນາະ. ບໍ່ ປູກ 5 ປີໄດ້ຄືນ. ປູກ 5 ປີໄດ້ຄືນ. ໄດ້ຄືນ. ປ້າ ໂຕຜູ້ນີ້ເນາະ ຕົ້ນນະກໍມີຢູ່. ນີ້ໝາກເລັບໄມ້ພໍມັນ ໂດຍ ໂດຍ ອໍ ປ່ຽນກັນຮຽບຮ້ອຍ. 2-3 ປີແລ້ວໄດ້ກິນ. ໂດຍ ໂດຍ. ໝາກຕອງ ໂອ້ ໄດ້ 4 ປີ. ໝາກຕອງບໍ່ນະ? ແມ່ນແຫຼະ. ໂອ້ຍເນາະ ເອົ້າ ມາແລ່ນ ຕ ຕ້ອງ ໝາກມ່ວງກໍມີເນາະ. ເອົາ ບັດແລ້ວຊິມາກິນໝາກຕ້ອງນຳເດີພໍ່ເດີ. ເອົາ ປະມານສາມລົດ ສາມລົດ ສາມລົດດ້າມຫັ້ນນະພີ່ນ້ອງເນາະ ຄຳວ່າດິນຫັ້ນນະ. ຄ່າວໆກໍຊິປະມານນີ້ພີ່ນ້ອງເນາະ ນີ້ແຫຼະຊິປັບຊ່ຳນີ້ເນາະ. ຫຶ ເພິ່ນໃຫ້ອະນາໄມກ່ອນບໍ່? ໂດຍ ໂດຍ ມີແຕ່ໃຫ້ເພິ່ນນີ້ແຫຼະ ຖັງລົງໄປເລີຍເນາະ. ໂດຍ ໂດຍເນາະ. ເອົາເນາະ ເອົາ ທາງບ່າວເຜິ້ງກໍຊິຂໍຕົວລ່ຳລາກ່ອນແຫຼະພີ່ນ້ອງເນາະ ບາດນີ້. ເອົາ ອົດຢູ່ໄປກ່ອນເດີເນາະ. ມື້ນີ້ທາງນ້ອງຕົ້ນກ້າບໍ່ຢູ່ພີ່ນ້ອງເນາະ. ໃຄແດ່ ບໍ່ແມ່ນໜ້າຝົນຊ່ວງນີ້ກໍໄດ້. ເອົາ ເຂົ້າຍັງເຫຼືອຢູ່ 5 ໂລພຸ້ນແຫຼະ ເປັນມື້ແລງບໍ່ ຫຼືມື້ອື່ນ ອາດຊິມື້ອື່ນພີ່ນ້ອງເນາະ. ມື້ແລງຊິແລ່ນຂຶ້ນບ້ານນ້ອງຊອນເພິ່ນເນາະ ໄປເດີນໄຟອີກກ່ອນເນາະ ເບິ່ງກ່ອນເນາະວ່າອຸປະກອນເຮັດໄຟຟ້ານີ້ເທົ່າໃດ. ດອກດຽວໜຶ່ງດອກພີ່ນ້ອງ ກໍບໍ່ແພງ ບໍ່ກີ່ບາດດອກ ແຕ່ວ່າມັນຫາຊື້ຍາກເດ້ເນາະ. ມັນບໍ່ຄືຢູ່ບ້ານເຮົາ ເຂົ້າຮ້ານດຽວໄດ້ເລີຍ. ຊື້ເຂົ້າຊື້ຂອງນີ້ບໍ່ແມ່ນຊິຮ້ານດຽວໄດ້ ແລ່ນຮ້ານໄປຮ້ານນີ້ເນາະ. ໂອເຄພີ່ນ້ອງເນາະ ສຳລັບຄລິບນີ້ທາງບ່າວເຜິ້ງຂອບບຸນຂອບຄຸນທີ່ເຂົ້າມາຮັບມາຊົມຊ່ອງຢູທູບບ່າວເຜິ້ງເຄີຍຫຼາຍຄືເກົ່າພີ່ນ້ອງເນາະ. ພົບກັນຄລິບໜ້າເດີພີ່ນ້ອງເດີເນາະ. ສຳລັບຄລິບນີ້ລາແລ້ວພີ່ນ້ອງເນາະ ສະບາຍດີຈ້າ.